ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܩܕܝܫܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܬܐܘܪܝܐ ܥܠ ܫܢܬܐ ܚܕܬܐ، ܝܥܢܝ تأمل، ܝܥܢܝ meditations، ܥܠ ܕܗܝ ܫܢܬܐ ܚܕܬܐ ܕܝܘܚ ܥܒܪܐ ܓܘܗ. ܐܬܐ ܠܗ ܥܐܕܐ ܘܐܬܐ ܠܢ ܥܘܡܪܐ ܐܝܟ ܟܠ ܫܢܬܐ، ܠܒܫܝܬ̈ܐ ܚܕܬ̈ܐ ܘܐܘܪܩܐ ܝܠܗ as usual. ܗܠܒܬ ܠܐ ܟܠܢ، ܚܕܟܡܐ. ܐܬܐ ܠܢ ܥܘܡܪܐ ܡܢ ܩܡ ܬܪܥܐ ܚܘܕܬܐ ܘܫܦܝܪܐ، ܐܝܢܐ ܡܢ ܓܘܐ ܡܪܢ ܝܕܥ ܡܘܕܝ ܓܘ ܠܒܘ̈ܬܢ. ܫܢܬܐ ܚܕܬܐ ܥܠ ܒܪܝܬܐ ܚܕܬܐ، ܥܠ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܠܐ ܝܠܗ ܐܚܟܝ ܡܘܠܕܐ ܕܡܪܢ، ܝܠܗ ܡܘܠܕܐ ܕܝܢ ܥܡ ܡܪܢ. ܡܪܢ ܦܝܫܠܗ ܗܘܝܐ، ܐܘܦ ܐܚܢܢ ܦܝܫܠܢ ܗܘܝܐ. ܣܒܒ ܗܕܟܐ ܐܡܝܪܗ ܓܘ ܩܘܪ̈ܢܬܝܐ ܡܪܝ ܦܘܠܘܣ، ܩܘܪ̈ܢܬܝܐ ܒܝܬ، ܩܦܠܐܘܢ ܕ5 ܓܪܓܐ 17: ܟܠ ܡܢ ܕܝܠܗ ܕܡܫܝܚܐ ܒܪܝܬܐ ܚܕܬܐ ܝܠܗ، ܡܢܕܝܢ̈ܐ ܥܬܝܩ̈ܐ ܥܒܪܘܢ، ܟܠ ܡܢܕܝ ܗܘܐ ܠܗ ܚܕܬܐ. ܟܠ ܡܢܕܝ ܗܘܐ ܠܗ ܚܕܬܐ. ܡܢܕܝܢ̈ܐ ܥܬܝܩ̈ܐ. ܐܢܝ ܡܢܕܝܢ̈ܐ ܥܬܝܩ̈ܐ ܝܠܗ ܒܪܢܫܐ ܥܬܝܩܐ. ܐܚܘܢܘ̈ܬܝ، ܕܐܟܝ ܡܨܚ ܝܠܦܚ ܡܢ ܚܝܘܬܢ ܕܥܒܪܗ ܕܐܢܝ ܫܢ̈ܐ ܕܥܒܪܘܢ؟ ܡܘܕܝ ܝܘܚ ܡܨܝܐ ܡܕܪܙܚ؟ ܗܘ ܡܢܕܝ ܩܕܡܝܐ، ܡܢ ܩܕܡ ܕܥܒܕܚ any plan ܩܐ ܫܢܬܐ ܚܕܬܐ، ܓܫܩܚ ܠܚܝܘܬܢ ܕܐܟܝ ܝܠܗ ܒܚܫܐ، ܡܘܕܝ ܝܘܚ ܒܥܒܕܐ، ܡܘܕܝ ܝܘܚ ܗܡܙܘܡܐ، ܡܢ ܡܢܝ ܝܘܚ ܒܩܝܡܐ ܒܝܬܒܐ، ܡܘܕܝ ܝܘܚ ܚܘܕܬܐ، ܐܬܘܚ ܡܢ ܓܢܢ ܨܚܨܝܚ ܠܗ. ܐܗܐ ܡܢܕܝ ܩܕܡܝܐ ܒܬ ܥܒܕܝܬܘܢ ܠܗ ܩܐ ܫܢܬܐ ܚܕܬܐ. ܡܘ ܝܢܐ ܦܨܠܝܬܘܟ ܐܚܘܢܝ ܩܐ ܫܢܬܐ ܚܕܬܐ؟ ܡܢ ܓܒܐ ܪܘܚܢܝܬܐ، ܫܢ̈ܐ ܒܬ ܥܒܪܝ ܘܬܠܓܐ ܒܬ ܢܦܠ ܥܠ ܛܘܪ̈ܢܐ، ܘܟܘܣܢ ܒܬ ܚܘܪ ܘܒܬ ܚܣܪܚ ܓܢܢ. ܪܥܫܚ ܐܕܝܘܡ ܝܘܡܐ ܘܐܡܪܚ ܒܣܐ ܩܐ ܚܝܘܬܐ ܕܥܒܪ، ܘܨܠܒܚ ܠܗ ܒܪܢܫܢ ܥܬܝܩܐ، ܐܢܝ ܕܝܢܐ ܫܗܘܬܝܬ̈ܐ ܘܦܘܠܚܢ̈ܐ ܕܐܗܐ ܥܠܡܐ ܒܝܫ̈ܐ، ܗܡܙܡܢ̈ܐ، ܨܥܪܝܬ̈ܐ، ܚܝܘܬܐ ܕܙܢܝܘܬܐ، ܚܝܘܬܐ ܕܚܛܝܬܐ، ܕܘܓܠܐ، ܛܘܠܬܐ ܕܩܘܡܪ، ܦܬܚܬܐ ܕܦܠܐ، ܦܘܠܚܢܐ ܕܚܪܫܐ، ܪܦܚ ܠܗܘܢ ܒܪܩܕܠܢ. ܒܪܢܫܐ ܥܬܝܩܐ ܥܒܪܗ، ܘܗܐ ܟܠ ܡܢܕܝ ܗܘܐ ܠܗ ܚܕܬܐ. ܩܡ ܚܕܬ ܠܢ ܡܪܢ ܒܡܥܡܘܕܝܬܐ ܕܝܗ، ܘܚܘܕܬ ܠܢ، ܦܝܫܠܢ ܝܠܝܕܐ ܒܪܢܫܐ ܚܕܬܐ ܒܡܪܢ ܝܫܘܥ ܡܫܝܚܐ. ܡܘ ܝܢܐ plans ܕܝܘܟ ܩܐ ܕܐܝܐ ܫܢܬܐ ܐܚܘܢܝ؟ ܦܪܦܘܠܢ ܒܝܘܟ، ܬܘ ܒܩܪ ܓܢܘܟ، ܡܘ ܡܨܬ ܥܒܕܬ ܩܐ ܕܐܝܐ ܫܢܬܐ؟ ܕܐܟܝ ܡܨܬ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ ܫܚܠܦܬ ܠܗ ܚܝܘܬܘܟ؟ ܒܐܡܪܐ ܝܠܗ ܡܪܝ ܦܘܠܘܣ ܩܐ ܕܐܢܝ ܕܒܥܝ ܫܚܠܦܝ ܘܒܩܘܪܐ ܝܢܐ ܕܐܟܝ ܫܚܠܦܚ. ܪ̈ܗܘܡܝܐ 12 ܓܪܓܐ 2، ܒܐܡܪܐ: ܠܐ ܕܡܝܬܘܢ ܠܐܗܐ ܥܠܡܐ، ܐܠܐ ܫܚܠܦܘܢ ܒܚܕܬܬܐ ܕܪܥܝܢܘܟܘܢ، ܕܡܨܝܬܘܢ ܦܪܫܝܬܘܢ ܨܒܝܢܐ ܕܐܠܗܐ ܛܒܐ ܘܒܣܝܡܐ ܘܓܡܝܪܐ. ܐܡܝܢ. ܒܛܠܒܐ ܝܠܗ ܡܪܝ ܦܘܠܘܣ ܘܡܕܘܥܐ ܝܠܗ ܩܐ ܕܐܢܝ ܕܒܛܠܒܐ ܝܢܐ ܕܐܟܝ ܫܚܠܦܝ. ܒܐܡܪܐ: ܫܚܠܦܘܢ ܪܥܝܢܘܟܘܢ، ܝܥܢܝ ܬܚܡܢܝܬܘܟܘܢ، ܝܥܢܝ your thoughts. ܪܥܝܢܐ، ܣܒܒ ܟܠ ܡܢܕܝ ܫܪܐ ܡܢ ܬܚܡܢܬܐ. ܘܚܪܬܐ ܐܢܝ thoughts ܫܚܠܦܝ ܘܓܪܘܣܝ ܝܗܘܐ ܚܕ ܫܟܠܐ، ܘܐܗܐ ܫܟܠܐ ܟܠܐ ܒܪܓܫܝܬ̈ܐ ܕܒܪܢܫܐ، ܝܥܢܝ أحاسيس، ܘܚܪܬܐ it become your personality. ܦܠܛܐ شخصية ܕܝܘܟ، ܡܢ thoughts ܕܝܘܟ، ܡܢ ܪܥܝܢܐ ܕܝܘܟ. ܫܚܠܦܚ ܩܕܡܝܬܐ ܪܥܝܢܢ. ܩܡܘ ܝܐ ܡܪܝ ܦܘܠܘܣ ܫܚܠܦܚ ܪܥܝܢܢ؟ ܣܒܒ ܒܛܠܒܐ ܝܬܘܢ ܕܝܕܥܝܬܘܢ ܪܙܝܘܬܐ ܕܐܠܗܐ، ܠܐ ܝܠܗ؟ ܠܐ ܝܬܘܢ ܒܐܡܪܐ ܓܘ ܨܠܘܬܐ ܡܪܢܝܬܐ، ܢܗܘܐ ܪܙܝܘܟ ܕܐܟܝ ܕܒܫܡܝܐ؟ ܒܐܡܪܐ ܩܕ ܝܕܥܝܬܘܢ ܪܙܝܐ ܕܒܒܐ ܕܒܫܡܝܐ، ܕܡܨܝܬܘܢ ܦܪܫܝܬܘܢ ܨܒܝܢܐ ܕܐܠܗܐ. ܛܒܐ ܝܠܗ ܘܒܣܝܡܐ ܘكامل. ܐܗܐ ܝܠܗ ܨܒܝܢܐ ܕܐܠܗܐ. ܡܠܝܐ ܡܢ ܚܘܒܐ ܘܪ̈ܚܡܐ. ܡܢܕܝܢ̈ܐ ܥܬܝܩ̈ܐ ܥܒܪܘܢ. ܐܕܝܘܡ ܝܘܡܐ ܟܠ ܡܢܕܝ ܗܘܐ ܠܗ ܚܕܬܐ. ܚܝܘܬܐ ܚܕܬܐ. ܐܚܘܢܝ، ܫܚܠܦ ܪܥܝܢܘܟ، ܒܬ ܫܚܠܦܬ ܐܘܦ ܡܢ ܩܡ ܬܪܥܐ. ܐܢ ܓܘܐ ܕܟܣܐ ܠܐ ܝܠܗ ܬܡܝܙ، ܐܘܦ ܐܢ ܠܓܠܓܬ ܠܗ ܟܣܐ ܡܢ ܩܡ ܬܪܥܐ، ܗܪ ܫܚܬܢܐ ܦܐܫ. ܒܬ ܩܪ̈ܘܬܐ ܫܦܝܪ̈ܐ ܝܢܐ ܡܢ ܩܡ ܬܪܥܐ، ܐܚܟܝ ܡܢ ܓܘܐ ܡܠܝܐ ܝܢܐ ܓܪ̈ܡܐ ܚܡܝܩ̈ܐ. ܫܚܠܦ ܪܥܝܢܘܟ ܒܩܪܒܢܬܐ ܟܣ ܡܪܝܐ ܐܠܗܐ، ܘܒܩܪܬܐ ܪܙܝܬܐ ܕܐܠܗܐ ܡܘܕܝ ܝܠܗ، ܡܐܝܟܐ ܫܪܝܐ. ܦܬܘܚ ܟܬܒܐ ܩܕܝܫܐ ܘܩܛܥ ܩܘܠܐ ܐܕܝܘܡ ܝܘܡܐ ܕܫܪܬ ܚܝܘܬܐ ܚܕܬܐ ܥܡ ܡܫܝܚܐ، ܫܢܬܐ ܚܕܬܐ، ܫܢܬܐ ܕܫܘܚܠܦܐ، ܪܚܩܐ ܡܢ ܡܩܪܨܘܬܐ ܥܠ ܐܢܫ̈ܐ، ܪܚܩܐ ܡܢ ܚܝܘܬܐ ܕܙܢܝܘܬܐ، ܪܚܩܐ ܡܢ ܟܪܒܐ. ܗܘܝ ܒܫܠܡܐ ܐܝܟ ܡܨܝܬܘܟ ܥܡ ܟܠ ܒܪܢܫܐ. ܐܢܬ ܘܚܕ ܒܪܢܫܐ ܠܐ ܝܬܘܢ ܒܐܬܝܐ ܠܚܕܕܐ، ܠܐ ܝܠܗ ܡܥܢܝܐ ܣܢܝܬܘܢ ܠܚܕܕܐ ܘܠܐ ܝܠܗ ܕܫܡܢ، ܣܒܒ ܟܠ ܚܕ ܐܝܬ ܠܗ ܬܚܡܢܬܐ ܕܓܢܗ. ܐܢܬ ܠܐ ܡܨܬ ܡܪܕܬ ܠܗ ܟܠܗ ܒܪܢܫܐ ܐܚܘܢܝ، ܐܝܢܐ ܫܠܡܘܟ ܠܐ ܩܛܥܬ ܠܗ ܡܢܗ. ܚܙܝܬ ܠܗ ܗܡܙܡܬ ܡܚܒܪܬ ܕܪܬ ܫܠܡܐ ܐܠܗ، ܠܐ ܝܠܗ ܡܥܢܝܐ ܠܐ ܝܬܘܢ ܡܚܬ ܫܡܫܐ ܡܢܗ. ܐܚܟܝ ܫܠܡܘܟܘܢ ܗܘܐ ܥܡ ܚܕܕܐ، ܕܠܐ ܦܐܫ ܟܝܢܐ ܘܟܪܒܐ ܓܘ ܠܒܘ̈ܬܐ. ܐܗܐ ܝܠܗ ܡܢܕܝ ܐܢܢܩܝܐ. ܟܠܗ ܪܥܝܢܐ ܕܒܪܢܫܐ ܠܐ ܝܢܐ ܡܐܟ ܚܕܕܐ. ܐܕܝܘܡ ܝܘܡܐ ܩܪܒܢܚ ܡܢ ܡܪܢ ܝܫܘܥ ܡܫܝܚܐ ܒܐܘܪܚܐ ܕܬܝܒܘܬܐ، ܐܘܪܚܐ ܕܪ̈ܚܡܐ ܝܠܗ ܘܬܪܥܐ ܦܬܝܚܐ ܝܠܗ ܐܕܝܘܡ ܝܘܡܐ، ܘܥܕܢܐ ܟܪܝܬܐ ܝܠܗ. ܘܛܘܒܐ ܠܕܗܘ ܕܗܘܐ ܪܥܝܫܐ، ܛܘܒܐ ܠܕܗܘ ܕܗܘܐ ܒܩܪܝܐ ܡܢ ܟܬܒܐ ܕܐܠܗܐ ܘܡܠܘܦܐ ܘܡܚܘܝܐ ܓܢܬ̈ܐ ܨܗܝ̈ܐ. ܛܘܒܐ ܠܕܗܘ ܕܗܘܐ ܨܠܘܝܐ ܒܘܬ ܚܛܪ ܕܥܕܬܐ ܘܣܢܝܩ̈ܐ ܘܡܣܟܢ̈ܐ. ܛܘܒܐ ܠܕܗܘ ܕܗܘܐ ܨܠܘܝܐ ܒܘܬ ܚܛܪ ܕܚܛܝ̈ܐ ܘܐܢܫ̈ܐ ܒܚܝܐ ܓܘ ܚܛܝܬܐ ܘܡܠܘܦܐ ܘܩܒܘܠܐ ܪܕܘܦܝܐ ܒܘܬ ܡܫܝܚܐ. ܐܕܝܘܡ ܝܘܡܐ ܝܠܗ ܝܘܡܐ ܕܫܘܚܠܦܐ ܘܪܥܫܬܐ، ܫܢܬܐ ܚܕܬܐ، ܬܚܡܢܝܬ̈ܐ ܚܕܬ̈ܐ، ܚܝܘܬܐ ܚܕܬܐ. ܡܘ ܒܥܝܬ ܝܐ ܡܪܝ ܦܘܠܘܣ؟ ܡܘ ܒܥܝܬ ܐܡܪܬ ܠܢ ܩܐ ܕܐܝܐ ܫܢܬܐ ܚܕܬܐ؟ ܗܕܟܐ ܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܩܦܠܐܘܢ 12، ܪ̈ܗܘܡܝܐ، ܒܐܡܪܐ: ܦܪܦܘܠܢ ܒܝܘܟܘܢ ܐܚܘܢܘ̈ܬܝ ܒܪ̈ܚܡܐ ܕܐܠܗܐ، ܕܡܩܪܒܝܬܘܢ ܦܓܪܘܟܘܢ ܕܒܚܬܐ ܚܝܬܐ ܘܡܩܘܕܫܬܐ ܘܡܩܘܒܠܬܐ ܠܐܠܗܐ، ܕܝܠܗ ܣܓܕܝܬܘܢ ܠܗ ܪܘܚܢܐܝܬ. ܗܕܡ̈ܐ ܕܦܓܪܢ ܝܠܗ ܒܛܠܒܐ ܡܪܝ ܦܘܠܘܣ ܐܕܝܘܡ ܕܗܘܝ ܡܩܘܕܫ̈ܐ ܘܕܟܝ̈ܐ ܘܠܐ ܡܦܠܘܚܐ ܗܕܡ̈ܐ ܕܦܓܪܢ ܩܐ tattoos ܘܩܐ ܙܢܝܘܬܐ ܘܩܐ ܡܩܪܨܘܬܐ ܘܩܐ ܚܪܒܐ ܘܩܐ ܓܢܒܘܬܐ ܘܩܐ ܦܘܠܚܢ̈ܐ ܚܪܒܐ ܘܒܝܫ̈ܐ. ܐܕܝܘܡ ܝܘܡܐ ܝܠܗ ܝܘܡܐ ܕܚܘܕܬܐ، ܝܘܡܐ ܕܬܝܒܘܬܐ. ܠܐ ܡܨܬ ܗܘܬ ܬܪܝ، ܝܐ ܡܘܚܒܐ، ܝܐ ܐܚܘܢܐ. ܚܕ ܥܕܢܐ ܓܪܓ ܗܘܬ، ܚܕ ܓܪܓ ܕܡܬ ܠܡܪܘܟ ܗܘ ܕܝܠܗ ܚܕ، ܡܪܢ ܝܫܘܥ ܡܫܝܚܐ. ܠܐ ܡܨܬ ܦܠܓܘܟ ܗܘܐ ܣܛܢܐ ܘܦܠܓܘܟ ܗܘܐ ܡܫܝܚܐ. ܠܐ ܡܨܬ ܦܠܓܘܟ ܗܘܐ ܚܫܟܐ، ܦܠܓܘܟ ܗܘܐ ܒܗܪܐ. ܠܐ ܡܨܬ ܦܠܓܘܟ ܗܘܐ ܢܘܪܐ، ܦܠܓܘܟ ܗܘܐ ܬܠܓܐ. ܓܪܓ ܗܘܬ ܚܕ، ܝܢ ܩܪܝܠܐ، ܝܢ ܫܚܝܢܐ، ܝܢ ܪܘܚܢܝܐ، ܝܢ ܦܓܪܢܝܐ، ܝܢ ܒܡܫܝܚܐ، ܝܢ ܩܐ ܣܛܢܐ ܪܝܓܐ ܘܦܠܚܐ ܒܝܫܐ. ܗܕܟܐ ܒܩܪܝ ܠܘܟ ܡܪܢ ܝܘܡܐ ܐܚܪܝܐ. ܪܥܘܫܘܢ ܐܚܘܢܘ̈ܬܝ ܘܥܕܢܐ ܝܠܗ ܕܫܘܚܠܦܐ، ܫܢܬܐ ܚܕܬܐ، ܫܢܬܐ ܕܩܪܒܢܬܐ ܡܢ ܒܝܬ ܡܪܝܐ، ܫܢܬܐ ܕܬܝܒܘܬܐ ܝܠܗ، ܫܢܬܐ ܕܚܕܬܬܐ ܕܓܢܬ̈ܐ ܘܠܒܘ̈ܬܐ ܘܬܚܡܢܝܬ̈ܐ ܘܫܘܚܠܦܐ ܓܘܪܐ، ܠܐ ܩܐ ܕܐܢܝ ܚܝ̈ܐ ܐܚܟܝ، ܐܠܐ ܩܐ ܚܝ̈ܐ ܕܝܢܐ ܒܐܬܝܐ. ܒܘܬ ܚܛܪ ܕܗܘ ܕܩܡ ܙܒܢ ܒܕܡܗ، ܗܘ ܕܩܡ ܙܒܢ ܒܕܡܗ، ܐܚܪܢܐ ܐܚܢܢ، ܐܝܟ ܕܝܠܗ ܒܐܡܪܐ ܫܠܝܚܐ، ܐܚܢܢ ܠܐ ܝܘܚ ܕܓܢܢ، ܐܚܪܢܐ ܕܡܪܢ ܝܘܚ. ܐܕܝܘܡ ܝܘܡܐ ܥܕܢܐ ܝܠܗ ܘܬܪܥܐ ܦܬܝܚܐ ܝܠܗ. ܩܡ ܟܝܡ ܬܪܥܐ ܘܒܟܠܚ ܬܩܬܩܚ ܥܡ ܕܐܢܝ ܒܬܘܠܬ̈ܐ ܘܐܡܪܚ: ܡܪܢ ܦܬܘܚ ܐܠܢ. ܩܡ ܟܝܡ ܬܪܥܐ ܕܩܒܘܬܐ ܘܒܚܪܩ ܠܢ ܡܪܝܐ ܐܠܗܐ ܒܟܪܒܐ ܕܝܠܗ ܒܐܬܝܐ. ܩܡ ܕܐܬܐ ܓܢܒܐ ܘܓܢܒ ܠܗ ܓܢܢ ܘܐܚܢܢ ܠܐ ܝܕܥܚ. ܩܡ ܕܡܟܚ ܘܐܚܪܢܐ ܠܐ ܪܥܫܚ، ܕܗܘܚ ܗܙܪ. ܡܪܢ ܐܡܝܪܗ ܗܘܝܬܘܢ ܐܝܟ ܪ̈ܓܘܬܐ ܕܗܘܝ ܒܣܦܪܐ ܠܡܪܝܗܝ. ܒܩܪ ܓܢܘܟ ܝܐ ܐܚܘܢܝ، ܘܒܩܪ ܓܢܟܝ ܝܐ ܚܬܝ، ܕܡܓܕ ܒܚܝܐ ܝܘܬ ܐܝܟ ܕܗܝ ܡܗܘܡܢܬܐ، ܝܢ ܡܗܘܡܢܐ ܕܒܣܦܪܐ ܝܠܗ ܠܡܪܗ ܕܐܙܠ ܕܐܬܐ ܘܫܩܠ ܠܗ ܡܢܗ ܩܐ ܒܘܣܡܐ ܕܠܐ ܦܪܩܬܐ ܘܚܝܘܬܐ ܕܠܐ ܩܝܣ، ܠܐܬܪܐ ܕܠܐ ܝܠܗ ܦܝܫܐ ܡܛܘܪܣܐ ܒܐܝܕܬ̈ܐ ܕܒܪܢܫܐ. ܨܠܝ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ. ܡܪܢ ܗܘܐ ܥܡܘܟܘܢ ܘܢܛܪ ܠܘܟܘܢ ܗܕܝܐ ܟܠ ܙܒܢܐ ܘܗܠ ܐܒܕ ܐܒܕܝܢ. ܐܡܝܢ.